ଷ୍ଟୁଡେଣ୍ଟ, ପହଲା ଭିଡ଼ିଓ ଥି ଆମେ ମିନିଟେରେ ତିନିଟା ସଂଖ୍ୟାର ବର୍ଗ ବାହାର କରିଥିଲୁ। ତ ସେଟା କେନ୍ତି କରି କରାଯାଇଥିଲା, ସେଟା ଆମେ ଦେଖମା ଷ୍ଟେପ୍ ବାଇ ଷ୍ଟେପ୍। ତ ଷ୍ଟେପ୍ 1, ଷ୍ଟେପ୍ 1, ଯେନ୍ ସଂଖ୍ୟାର ବି ଆମେ ସ୍କୋୟାର ବାହାର କରବାର ଥିବା, ତାର୍ ପାଖର୍ ସଂଖ୍ୟାଟେ ଯେନ୍ଟା 10 ଦ୍ୱାରା ଭାଗ କରି ହେଉଥିବା, ହେନ୍ତା ସଂଖ୍ୟାଟେ ନୁର୍ମା। ଯେନ୍ତା କି ଆମର୍ 75ର ପାଖେ ଅଛେ 80। ହେନ୍ତା ଯେନ୍ ବି ସଂଖ୍ୟା ହଉ, ତାର୍ ପାଖେ ଶୂନଟେ ଲାଗିଥିବାର ଗୁଟେ ସଂଖ୍ୟା, ମନେକର 139ର 140, 165ର 170, ଏନ୍ତା ଗୁଟେ। ଇଟାକେ ଆମେ ଆଧାର ନେମା, ମାନେ ବେସ୍। ବେସ୍ ବା ଆଧାର। ତ ଆମର୍ 75ର ହେବା 8, 80। ଇତାର ପହଲା ବେସ୍ ହଉଛେ 80। ତ 80 ସଂଖ୍ୟାରୁ ଆମେ 80ରୁ 5 କେତେ ମାଇନସ୍ କଲେ 75 ହେବା 80ରୁ? ତ ଇଆଡ଼େ ଯେନ୍ ଲେଖା ହଉଛେ ଡାହାଣ ପଟେ, 80 ମାଇନସ୍ 75 ଇକ୍ୱାଲ୍ ଟୁ 5ର ସ୍କୋୟାର। ଓକେ, ଷ୍ଟେପ୍ ପହଲା ତ ବେସ୍‌ଟେ ନୁର୍ମା। ଷ୍ଟେପ୍ 2ରେ ବେସ୍ ଯେତେ, ଆଧାର ଯେତେ ଥିବା, ସେଥିରୁ ସଂଖ୍ୟାକେ ବିୟୋଗ କର୍ମା, ଯେନ୍ଟା ବାହାରବା ସେ ତାର୍ ସ୍କୋୟାର ଡାହାଣ ପଟେ ରହେବା। ଆଉ ନେକ୍ସଟ ପୋର୍ସନ୍ ମାନେ ଲେଫ୍ଟ ପୋର୍ସନ୍‌ଟା ହଉଛେ ସଂଖ୍ୟା, ଯେନ୍ ସଂଖ୍ୟା ବି ହେଇଥିବା, ସେତାନୁ 5 ମାଇନସ୍ କର୍ମା ଇଣ୍ଟୁ 10ରେ କେତେ ମଲ୍ଟିପ୍ଲାଏ କଲେ ଆମର୍ ବେସ୍‌ଟା ଆଉଛେ, ଏଟା 10 ଇଣ୍ଟୁ 8, ମାନେ ଇନେ ହେବା ଇଣ୍ଟୁ 8। ତ ଆନ୍ସର୍ ଆଇବା ଆମର୍ 70 ଇଣ୍ଟୁ 8, 5ର ସ୍କୋୟାର ଇକ୍ୱାଲ୍ ଟୁ 560, 25 ହଉଛେ। ତ ଇନେ ଶୂନ ଯେହେତୁ ଅଛେ ଦୁଇଟା, ଇନେ ହେବା, ଇନ ଯେନ୍ ସଂଖ୍ୟା ଥିବା, ଏଟା ମିଶବା ତାର ଅର୍ଥ ହେବା, ମାନେ ଆନ୍ସର୍ ହଉଛେ 5625। ତ ଷ୍ଟେପ୍ 1ରେ ଆମେ ଦେଖିନା ସଂଖ୍ୟାର ଗୁଟେ ଆଧାରଟେ ବାହାର କରାମା, ବେସ୍। ଏଟା ହଉଛେ ଷ୍ଟେପ୍ 2। ଷ୍ଟେପ୍ 2, ଏଟା ହଉଛେ ଆଧାରରୁ ସଂଖ୍ୟାକେ ମାଇନସ୍ କଲେ ଯେତେ ହେବା ତାର୍ ସ୍କୋୟାର, ମାନେ ଛୁଆ ସଂଖ୍ୟାଟେ ହେବା ତାର୍ ସ୍କୋୟାର କରାଯିବା। ଆଉ ଷ୍ଟେପ୍ 3, ଷ୍ଟେପ୍ 3ରେ ସଂଖ୍ୟାରୁ ଯେତେ ଇଆଡ଼େ ସ୍କୋୟାର କରିଥିନା ସେତେ ମାଇନସ୍ କରାଯିବା, ଆଉ ଇଣ୍ଟୁ ସେଥିରେ 10ରେ ଯେତେ ମଲ୍ଟିପ୍ଲାଏ କଲେ ଆଧାର ଆଉଛେ, ସେତେ ଇନେ ମଲ୍ଟିପ୍ଲାଏ କରାଯିବା। ହେନ୍ତା ଆଉ ଗୁଟେ ଏକ୍ଜାମ୍ପଲ୍ ଦେଖମା, 69, 69ର ସ୍କୋୟାର ଇକ୍ୱାଲ୍ ଟୁ ଷ୍ଟେପ୍ 1, ଇନେ ଇତାର ଷ୍ଟେପ୍ 1, ଇତାର ବେସ୍ ହଉଛେ 70। ତ ଇନେ ବେସ୍ 70 ନେଇଗଲା, ତ 70ରୁ ଇଟା ହଉଛେ 70 ମାଇନସ୍ 69 ଇକ୍ୱାଲ୍ ଟୁ 1ର ସ୍କୋୟାର। ଆଉ 69 ମାଇନସ୍ 1 ଇଣ୍ଟୁ 7। ତ ଆନ୍ସର୍ ହଉଛେ 1 ସ୍କୋୟାର 68 ଇଣ୍ଟୁ 7 ଇକ୍ୱାଲ୍ ଟୁ 7 ଅଷ୍ଟା 56, 65, 4761। ତ ଆନ୍ସର୍ ହଉଛେ 4761। ଇଟାକେ ରେଗୁଲାରଲି କଲେ ଆମେ ମିନିଟେ କେହନି ବି ସଂଖ୍ୟାର ଆନ୍ସର୍ ଲେଖି ପାରମା। ଯେନ୍ତାକି 65ର ଇଟା ଡାଇରେକ୍ଟ, ଇଟା ଆଉ ଷ୍ଟେପ୍ ମାନେ ନାଇଁ କରିକିରି ଡାଇରେକ୍ଟ 25, 70 ବେସ୍ ନେଲେ 60 ଇଣ୍ଟୁ 7, 4225। 10 ସେକେଣ୍ଡରେ ଆନ୍ସର ପଲେଇ ଆଇବା।